ၵမ်းၼႆႉ တၢႆၵမ်း။ ဢိူဝ်ႈ တၢႆၵမ်းလႄႈ။ လႆႈၵေႃႉၵေႃႈ သမ်ႉၼႃႇ။ ဢိူဝ်ႈ ဝႆႉသမ်ႉႁႄႉ ၽႃႇရပိုတ်ႇၽႃႇၼၼ်ႉ။ ဢၢႆႈၸွမ် ၽႃႇရပိုတ်ႇၼႃႇၵေႃႈ ဢိူဝ်ႈ။ ဢၢႆႈၸွမ် လၢတ်ႈႁဵတ်းဢႃႈ။ No mercy! Reloading! ၵမ်ပၼ်သမိူဝ်ႇလူး။ တၢႆသင်ၵေႃႈ ပႆႇတၢႆ။ ၵေႃႈ ယႃႇၸႅၵ်ႇၵေႃႈ ၵေႃႈမၼ်းပေႉၶဝ်ဢိူဝ်ႈ။ တၢႆတင်းၶူႈဢိူဝ်ႈ။ ဢိူဝ်ႈ ၵူၺ်းသမ်ႉ ၶိင်းတွၼ်ႈယူႇၼိူဝ်ႁႆႈဝႃႈ။ ဢဝ်လႃႈ ႁႄႉ 3 တေႃႇ 3 ဢိူဝ်ႈ။ တၢႆၵေႃႈ မႃးလႆႈၵႃႈႁိုဝ်ဝႃႈ။ Half of the match is over, and the blue team is in the lead. ဝႆႉသမ်ႉမၢၵ်ႇၵွင်ႈမူတ်း ဢမ်ႇမီးမၢၵ်ႇၵွင်ႈထႅမ် မီးၸိူင်ႉၼႆမႃး။ ဢေႃႈ တၢႆဝႆႉၼႃႇ။ ၵေႃႈလႆႈ 12 တူဝ်။ ႁႃႈတူဝ် ၵေႃႈသုမ်းၵေႃႈ ပေႃးဢွၵ်ႇယဝ်ႉၼႃႇၼႆႉ။ ဢိူၺ်း ၽႂ်ယိုဝ်းၵဝ်ဝႃႈ။ Killing spree for the blue team! ဢူဝ်ႈ ၵေႃႈမၼ်းၼႆႉ ၸၼႃႇ ၸၼႃႇယူႇဝႃႈ။ Reloading! ၼႆဝႃႈ။ ဢိူၺ်း ဝႃႈႁႂ်ႈလီလီ ဢၢႆႈသႃႇ ဢၢႆႈၸႃႉ ဢၢႆႈၸႃႉ ၸႃႉမႃး မႃးတူၺ်းၵူၼ်းၼႆႉလႃႈဢေႃႈ မၼ်းၸႂ်ႈၵဝ်လူးၼၼ်ႉ။ Team is about to win. မႃးလီ မႃးလီ ဢူဝ်ႇၶေႇ သၢမ်ဢိူၺ်း သွင်တူဝ် သွင်တူဝ် ၸႂ်ယဵၼ် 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 ယႃႇမႃးယိပ်းလႆႈၼႃႇၼေႃႈ။ Cover me. ဢိူဝ်ႈ ၵူၺ်းသမ်ႉၵေႃႈ မႃးလင်။ ဢိူဝ်ႈ ၶိင်းတူၼ်ႈ ဢဝ်ၸိူင်ႉၼႆ ၶိင်းတူၼ်ႈ။ ၵေႃႈယႃႇၵႂႃႇၼၼ်ႉၼႃႇ ရပိူတ်ႇၼႃႇ။ ဢိူဝ်ႈ ပဵၼ်ဝႆႉၼၼ်ႉၼႃႇ။ ဢူဝ်ႈ ၵေႃႈမႆႈၼၼ်ႉ ၵေႃႈလႆႈ။ ဢိူဝ်ႈ ၼၼ်ႉၵေႃႈ ငၢႆႈဝႃႈ ၵဵဝ်ႇ ၵဵဝ်ႇ ပဵၼ်ငၢႆ ပဵၼ်ငၢႆ။ ဢိူဝ်ႈ ၵူႈၸဝ်ႈလႄႈ။ ဢၢႆႈတိင်ႇလႆႈထီႉၼိုင်ႈ။ ႁိူၺ်း ႁိူၺ်း ၵဝ်လႆႈၵႃႈႁိုဝ်ၵႃႈၼႆႉၼေႃႈ။ မႄႈသၢဝ်။ ဢၢႆႈၸဵင်ႇ မႄႈလႆႈၵဝ်လႆႈၵႃႈႁိုဝ်။